ገለድ ይበሌኩም ቃድረት ሰላመት ነትብጽሐኩም ዮም 12 ወርሕ ሰቡዕ 2025። ከናይ እለ ሰዓት አክባር ቀበት ዐድ ወካርጅ እንደ ጸበጥነ ማጻምኩም ሌና ካከማይዱ በረስ አክባር ግል አስተብዴ። አንፋር 37ይ ደቡብ ምእሩረት ክድመት ወጠን ዮም 12 ጁላይ እሳወት ደሕረው። ልኡክ ኤርትርያ እት 47ይ ዋዕለ ቤት ጎማት ውዘራእ እትሓድ አፍሪቃ ሻረካ። ኩልየት ዕሉም ማይ ነፍሒ 291 ደረሳይ እብ አወላይ ዲግሪ አድሐረት። ምን አክባር ካርጅ ህዬ፣ አሜሪካ እት ርኢስ ኩባ ወክልኤ ውዘራሁ መነዕ ሰፈር እቶ ሳደቀት። ሕኩመት ሩስያ መክተብ ቆንሱል ፖላንድ እግል ልትደበእ አዋምር ሀበት። ወሕኩመት ፊንላንድ ዲብ እድንያይት እትፋቅ እታዋ ረስሚ ከም ፈግረት አትአመረት። አርስ አክባር ታብዑ ጸናሕኩም። ዲብ ተፋሲል አክባር ግነት ዐደ አንፋር 37ይ ደውረት ክድመት ወጠን ዮም 12 ጁላይ እሳዋት ተገብአት መናሰበት ደሕረው። ተቅሪር ግል ሀለ ግናቱ ሓምድ አቡበከር ግል ቀድሙ። ናይ 12 ፈስል ድራሰት አካዲምየት ክምሰሌሁመ ዋጅብ ተእሂል ዐስከርየት ወስያሰት ነስኦ ለዐለው አንፋር 37ይ ደውረት ክድመት ወጠን ዮም 12 ጁላይ እሳወ እተ ገአት ሙናሰበት ደሕረው። እተ ሐይስ ርኢስ እስያስ አፍወርቂ ክምሰሌሁመ ውዘራእ ለብእቶም ውቁላም ሰብ ሰልጠት ሕኩመት ወጀብሀት፣ ሙረብያት ደረሰ ወጋሻ ለሐደረው እተ ሙናሰበት፣ ቃእድ መርከዝ ተእሂል ክድመት ወጠን ኮሎኔል ደበሳይ ግዴ እተ እግሉ ቀደመ ተቅሪር፣ ምን ክላ ለዐድ ለመጽአው አንፋር 37ይ ደውረት ክድመት ወጠን፣ እግል ሐድ ሖል እሳወ እተ ጸንሐው እቱ፣ ፈዛዐቶም ለወቅል ክምሰሌሁመ በቃዐ ሽዑሮም ወገሮቦም ለለአዘይድ ወራታት ክም ረተበ እሎም፣ ወእብ ዐውቴ ክምሰል ሰርገለው እት ለሐብር፣ ለእግሉ ራክባም ሀለው ተጃርብ እግል ልትሐፈዝ ወልትናየት አትፋቀደ። ሐይስ ርኢስ እስያስ አፍወርቂ እተ እግለ አስመዐ ከሊመት ህዬ፣ ሕርየት ወጠን ደማን እግል ትርከብ ለገአ ናይ ሐድ 50 ሰኖታት ሄራር ለአከደዩ ሙስተንክር፣ ናይ ሸዐብ ኤሪትርያ ናይ አማነት ሰዋልፍ ክምተ እሸሬሕ፣ ለአማነት ብናእ ወጠን ክምተ፣ ብናእ ወጠን ህዬ ደንጎበ ለአለቡ ናይ አግማም መስኡልየት ክምቱ አፍሀማ። እተ ሐልፈየ 34 ሰነት ሕርየት ኩሉ ጅንስ ጻብኢት እንደ ጋበህና፣ እግል ዐማር ወራህየት ዳይመት ለሓለፍናሁ ሄራር፣ ተአምርተ ናይለ አማነት ሸዐብ ቱ ለቤለ ርኢስ እስያስ፣ ክድመት ወጠን ሬፍዐት አማነት ሸባብ፣ እግለ ሰዋልፍ እንደ ተዐንደቀው፣ ዕልም ወምህናት እንደ ረክበው፣ እት ወራት ዋቂ ተጃርብ እት ከስቦ፣ ለኢለአትካርም ዐቦት ክምሰል ለአክዶ እግል ልሰርገል ለአመመ ክምቱ ወደሐ። ዕልም ወምህናት ግን ወቅት ለአለቡ ቅወት ክምቱ ለሸርሐ ርኢስ እስያስ፣ ለደሐረው ዕልም ወምህናት እት ረክቦ እት ለትወቀለት ደረጀት አካዲምየት እግል ልሄሮ፣ ዕልሞም እብ ፍዕል እግል ልጠውሮ ለተደምዕ ፍገሪት እግል ለአክዶ፣ ናይ ሕበር ጅህዶም ህዬ ዝያድ ሰደይት እግል ሊዴ እግል ልትጻገሞ ፋና። ለደሐረው ህዬ እብ ባንድ ማርሺን ወናይ ሕሽመት ሰላም እንደ ተለው፣ መድመጦላ ድራሰቶም አካዲምየት ለረክበው ተእሂል ለሸሬሕ፣ እት ብሎካት ለትካፈለ እብ ለትፈናተ ሸክል ለትለጠመ አሴራር ዐስከርየት ቀደመው። እተ እብ ወራት ፈን ናይረት ለዐለት ሙናሰበት፣ እት አሴራር ዐስከርየት፣ ተንሺን፣ በቃዐት ገሮብ፣ ወራት ዐይን፣ ክምሰሌሁመ አክላቅያት ፍድብነ እግል ለሰጀለው ቃደት፣ ሙረብየት፣ ውሕዳት ወተእሂል ለነስአው ጀዋእዝ ተህየበ። እት ደንጎበ ለደሐረው አማነት ሹሀደ እተ እግል ለሓጦ ወእት ፍዕል እግል ልተርጅሞ ለቦምቱ መዳሊት እበ እግሉ ከረው ቀሰም አከደው። ሐምደካ ሓምድ አቡበከር። ዲብ ብዕድ ከበር ምን ንትዐዴ፣ መስኡል ሽኡን ተንፊዚ ሰፋረት ደውለት ኤሪትርያ ዲብ ኢትዮጵያ፣ ሳብት ልኡክ እትሓድ አፍሪቃ ወመፈወድየት እቅትሳድ አፍሪቃ ሰይድ ቢንያም በርሄ ለትመርሐ ልኡክ ኤሪትርያ፣ እት ዮም 10 ወ11 ጁላይ እት መሎብ አኳደር ጊኒ እተ ሰርገለ ዕልብ 47ይ ርቱብ ዋዕለ ሽኡን ተንፊዝየት ቤት ጎማት ውዘራእ እትሓድ አፍሪቃ ሻረካ። እትሊ እብ ሜርሒት ናይ ወቅቱ ርኢስ ናይለ ቤት ጎማት ወዚር ዕላቃት ካርጅየት አንጎላ ሰፊር ተተ አንቶንዮ ለትመርሐ ዋዕለ ልኡክ እርትርያ እተ ቀደመ እግደ አርእስ ስያሰት ወሸክል ሕኩመት እርትርያ ለሸርሕ መፍሁም ቀደመ። እብ አሳስ ለዕልብ 47 ዋዕለ ቤት ጎማት ውዘራእ ሰላም ወመስኩበት ክፈል ዓለም አፍሪቀ ወግም ተእሲር ዱቅሪ ለቡ እድንያይ ቀራር እቱ ልትረአ እቱ ለህለ ወክድ ሰበት ህላ ለገብእ ህድግ እሊ ሓድር ተቅይር እግል ልተብዑ ፈርሀት ወአብካት ዋጅብ እግል ልትፋም ከምሰልሁመ ናይ ሕበር መሳልሕ አፍሪቃ እግል ልትሐፈዝ ለአመመ ስትራቴጂያይ ስታት ወቅት ካፊ እግል ልትሀየቡ ትላካ። እተ ትቀደመ ቅያስ ሚዛንየት 2026 ህዬ እት ፍንጌ መቅደረት ህያብ ወንየት አንፋር ድወል ለለአትሐዘ ቅያስ ሚዛንየት ለፈርግ ዐቢ ከምቱ እት ለሐብር ህዬ ዕልብ እብ አሳስ እሊ ዕልብ 77.4 ምእታይት በርናምጅ ሚዛንየት እብ ሰብ ሽርከት ለልትመወል ምን ገብአት እግል እትሓድ አፍሪቃ ደማን ለአለቡ ሓለት ማልየት እተ ከርያ እሊ በርናምጅ እግል ልትመለክ ሕርየት ከም አለቡ ለወደ ከምሰልቱ ሸርሐ። እትሓድ አፍሪቃ እበ ከስስ ህዬ ወራታት እትሓያስ ሸክል ናየ እትሓድ እግል ሰቡዕ ሰነት እንዴ ኢተምም ለአተላለ ሰበት ህላ፣ ለልአተምም ሸክል ወምየት ቅወት በሸር እግል ልሰርገል ትላካ። ለዋዕለ ደንጎባ ናይ 2026 ሚዛንየት እትሓድ አፍሪቃ እተ እንዴ ሳደቀ በርናምጅ አትሓያስ ለተምም እቡ አግቡይ እግል ልትባሰር ህድግ ሰርገላ። ኩልየት ዕሉም ማይ ነፍሒ ዮም 12 ጁላይ እታ እግሉ ሰርገለት 18ይ መናሰበት መድሐራታ 148 በህለት 51 ምእታይት አዋልድ ላብቶም 271 ደረሳይ እብ አወላይ ዲግሪ አድሐረት። ለደሐረው 64 እብ ዕሉም እሕሳእ፣ 80 ዕሉም ኪማ፣ 31 ህዬ እብ ዕሉም ምድር፣ 39 ህዬ እብ ዕሉም ሕሳብ፣ 31 ህዬ እብ ፍዛእ፣ 46 ህዬ እብ እሕሳእያት ድራሰቶም ለአትመመው ቶም። ዐሚድ ናይለ ኩልየት ፕሮፌሰር ገብራይ አስገዶም እተ እግለ አስመዐ ከሊመት፣ ዕልብነ ደሐረው ምን ደዓም እብ 11 ምእታይት፣ ምን ሰነት 2023 ህዬ እብ 20 ምእታይት ዘይድ ከምሰል ህላ እት ሸርሕ፣ እተ ሐልፈ 17 ሰነት እብ ዓመት 4500 ደረሳይ እብ ዲብሎም ከምሰልሁመ አወላይ ወካልኣይ ዲግሪ ከምሰል አድሐረው ሸርሐ። ናይ ሕሽመት ጋሻይ ወዚር አርድ ማይ ወአድዋር አሰይድ ተስፋይ ገብረስላሴ እብ ተረቱ ለትፈናተ መጃላት ለሰተተ በርናምጅ ዐማር እብ ዋጅብ እግል ልሰርገል ምን ቀደምከ ዕልም ወቴክኖሎጂ ለተዐንደቀ መዋጥን ረብዮት አሳስያይ ከምቱ እት ለሐብር፣ ሕኩመት እርትርያ ለነስአታ እንዴ ለጅሁድ እግል ሸዐብ እርትርያ ምን ሐገሌብ ወድብር ለባልሕ ቴለል ዐማር ሰላም ወመስኩበት እግል ልትአከድ ከምቱ ወደሐ። ወኪል ለደሐረው ህዬ እታ ኩልየት እባ እግሉ ረክበው ዕልም አካደምየት ወእጅትማዕየት እት ናይ ብሕተ ልግባእ መንበሮም ሽቁል ለሳድፎም መታክል እንደ ተዓደው ዝያድ ከድሞ ወእግል ልክደሞ ከምሰልቶም ንየት ከምሰልቦም አከደው። እት ደንጎበ ድራሰቶም ለአፈደበው ደረሰ መዳልያት ተህየበው። ኩልየት ዕሉም ማይ ነፍሒ እትሊ ወክድ እሊ 16 ውላድ ካርጅ ደረሰ ላብቶም 61 ሙደርሲን ለህለው እግለ ትገብኦ፣ እትሊ ወክድ እሊ 22 እብ ደረጀት ዶክቶሬ፣ ስስ ህዬ እብ ደረጀት ማጅስተር ዲግሪ ዲብ ካርጅ ድራሰቶም ታብዖ ከምሰል ህለው ወሳይቅ ለሐብር። መክተብ መሕበር ወጠን ሸባብ ወደረሰ እርትርያ ሙዲርየት መንደፈራ እብ ህግየ ዐረቢ ጀላል ጭገር ወግርመት ተእሂል ነስኦ ለዐለው ሰማንየ ሸባብ አድሐረው። እሊ እብ ፍዕል ወሸረሕ ስስ ወርሕ ለአተላለ ተእሂል 28 ሸባብ እብ ህግየ ዐረቢ 52 እብ ጀላል ጭገር ወግርመት ተእሂል ከምሰል ነስአው መስኡል ለመክተብ አሰይድ ሳልሕ መሐመድ ስዒድ ሐበረ። እንደ እትለ ህዬ መሕበር እትለ ወክድ እሊ ንየት ሸባብ እት መጃል ምህነት እግል ልትመም እት ሰማን መጃላት ክፉላም ከምሰል ህለውመ ሕቡር ህላ። መመቅረሓይ ሽቁል ሙዲርየት መንደፈራ ሰይድ ተስፋይ ጸጋይ እብ ተረቱ ተእሂል ለነስአው ለእግሉ ረክበው ደርስ እት ፍዕል እንደ ተርጀመው መቅደረቶም እንደ ወቀለው አርወሐቶም እግል ልጠውሮ ትፋና። እት ደንጎባ መስኡል መሕበር ወጠን ሸባብ ወደረሰ ኤረትርያ አቅሊም ግብለት አሰይድ ግርማይ ገብሩ ለትረከበ ዕልም እት ናይ ሙስተቅበል ተጠውር ቅወት እግል ልክለቅ ዲብ ልትፋኔ እንደ ደሐረው መበገሲ ሽቁል ለገብእ እሎም ህዬ አብካት ከምሰል ህላመ ሐበረ። አስክ እላ አክባር ቀበት ዐድ ትታብዑ ጸናሕኩም፣ ሐቆ ለመትዓደይት እብ አክባር ካርጅ ክነቅብለኩም። ነርሕብ ብኩም እብ ድግማን ዲብ አክባር ካርጅ ክንትዓዴ። አሜሪካ እት ርኢስ ኩባ ማጉዌል ከምሰልሁማ ወዚር ድፋዕ አልቬሮ ሎይዝ ወወዚር ዳክልየት ላዝሮ አልቤርቶ መነዕ ሰፈር ቀረረት። ወዚር ካርጅየት አሜሪካ ማርኮ ሩብዮ ዮም 11 ጁላይ እት ተዋስል እጅትማዒ እተ እግሉ አፍገረ ሸረሕ፣ ለሰብ ሰልጠት ሰነት 2021 እት መዲነት ሃቫና ለገብአ መዓረደት ድድ ሕኩመት እበ ልትጻበጥ ኪደት ሕቁቅ እንሳን ወፈሳድ እበ ትብል ሸክወት ለምስዳር ከምሰል ትነስአት ሸርሐ። እዳረት ዶናልድ ትራምፕ እተ ሐልፈ ወርሕ ጁን እግል ስኒን ብዙሕ እት ኩባ ለትቀረረ መነዕ እግል ልትደቀብ ናይ ጅሁድ ተንፊዝየት ቀራር ከምሰል ነስአመ ሕቡር ህላ። ምን ሰነት 1962 ለትቀረረ መነዕ እት ኩባ እብ ዓመት 930 ቢልዮን ዶላር ከሳር እቅትሳድ ከምሰል ጀረ ዲበ ተቃሪር ለሐብሮ። ፕትሮል፣ ተዕሊም፣ መዋሰላት ወብናእ እብ ሽንርብ ምንለ መነዕ ምንለ ክቡድ ለገብአ ዲቦም መጃላት ከምሰልቶም ሕቡር ህላ። ሕኩመት ኩባ ለመነዕ እግል ልትረፋዕ ትቀድመ ለዐለት ሊካ ትሉሊት እስክ እለ ዝን ጽምት ራክበት ከምሰል ህሌት ተቃሪር ለሐብሮ። ሕኩመት ሩስያ እት መዲነት ክሊንግራድ ለልትረከብ መክተብ ቁንስል ፖላንድ እግል ልትደበእ አዋምር ሀበት። ውዛረት ካርጅየት ሩስያ ዮም 11 ጁላይ እተ እግሉ አፍገረ ሸረሕ ለምስዳር ለትፈዕል ናይላ አሳስ ለአለቡ ጻብኢት መዋዲት ፖላንድ ከምሰልቱ ሕብርት ህሌት። ለመክተብ ምን ዮም 29 ጁላይ እንዴ አንበተ ወራታቱ እግል አትካርም ለሐበረት ለውዛረት ድድ ዐዱ ለትገብእ ጻብኢት ዱቅሪ በሊስ ከም ለህይብ እታመ ሕቡር ህላ። እሊ ተጠውራት እሊ እት ፍንጌ ሩስያ ወፖላንድ ክሉቅ ለሀለ ፍንጌር ዝያድ ለልአኬ ከምሰልቱ መተቅብለት ናይለ ድዋር ለሐብሮ ህለው። ሕኩመት ሩስያ እተ ሐልፈ ወርሕ ጃንዋሪ ወማዮ ከም ረድ ፍዕል ናይላ ሕኩመት ፖላንድ እት መዳይን ግላ ወዴታ ምስዳር እት መዳይን ከምሰልሁመ መክተብ ቆንስል ፖላንድ እግል ልትደበእ አዋምር ከምሰል ሀበት ለልዘከር ቱ። ሐቆ ሸፍ ዩክሬን ድድ ሩስያ እተ ገብእ ለህለ ሐምለት አንፋር ኔቶ ፖላንድ ሸሪከት ናየን ከምሰልታመ ልትሐበር ህላ። ናይ ደንጎበ ኸበር። ሕኩመት ፖላንድ ዐዳ ምን መትነፋዕ ድድ በሸር መፈጀራት ለመነዕ እድንያይ እትፋቅ አታወ ረስሚ ከምሰል ፈግረት አትአመረት። ለውዛረት ካርጅየት ናይለ ዐድ እለ ምስዳር እለ ፈጊር ለነስአት እባ እብ ሰበብላ እዘይድ መጽእ ለህሌት ፈርሀት እት መስኩበት ከምቱ ሕብርት ህሌት። ለቅራር እታ ሐልፈ ወርሕ ጁን ምን መጅልስ ናይለ ዐድ 157 ናያ ዝያድ ክርን እንዴ ረክበ ለሳደቀት ከምሰልቱመ ሕቡር ህላ። ፖላንድ ሰነት 2012 እት እንታጅ ከዛናት ወዐደድ መፈጀራት ድድ በሸር መፈጀራት ለመነዕ አታዋ ሐቆላ ሐበረት ዝያድ ዎሮ ሚልዮን እት መክዘን ለዐለ መፈጀራት ከምሰል ደምረቱ ተቃሪር ለሐብሮ። አርእስ አኽባር እንዴ ደገምነ ንሳረሕ ምንኩም። አንፋር 37ይ ደውረት ክድመት ወጠን ዮም 12 ጁላይ እሳወ ደሕረው። ልኡክ ኤሪትርያ እት 74ይ ዋዕለ ቤት ጎማት ውዘራእ እትሓድ አፍሪቃ ሻረከ። ኩልየት ዕሉም ማይ ነፍሒ 271 ደረሳይ እብ አወላይ ዲግሪ አድሐረት። አሜሪካ እት ርኢስ ኩባ ወክልኤ ውዘራሁ መነዕ ሰፈር እቱ ሳደቀት። ሕኩመት ሩስያ መክተብ ቁንስል ፖላንድ እግል ልትደበእ አዋምር ሀበት። ሕኩመት ፊንላንድ ምን እድንያይ እትፋቅ አታወ ረስሚ ከምሰል ፈግረት አትአመረት። እግለ መታብዐትኩም ዲብ ሐምድ እግል ዮም ለአዳሌናሁ አኽባር ቀበት ዐድ ወካርጅ ዲብ እለ ታምም ለብጃቸ እግል ሳረሕ ምንኩም ቱ ምሴት ኬሮ በርከት ምስለ ተለ በርናምጃትና።